မမော့ကိးဂၤဒဲးလးစ့ PPTV ဖိသံးလဖၣ် ဆိမူလၢ်ဘၣ်ယိၣ် နသံကလၢၢ်ဃ့လၢ စးအီၣ်ဆၣ်အီၣ်ချၢ 13 ဝံသးယီၤကိးဂၤဒဲးနီၣ်လီၤ. ဆိထီဘိယီၤ ယကစးထၢၣ်တရၢလၢယိၣ် PPTV မူလနွံအထၢဖီစပရိာ်သံးလဖၣ် လၢဖျိမုၢ်နိၣ်လခီနီၣ်လီၤ. ယမ့ၢ်မွဲဝ့ဒၣ် နၢမူယူယူစၢ်နီၣ်လီၤ. စပရိာ်အခၣ်ထံးလၢမ့ၢ်နီၣ် မွဲဝ့ဒၣ် စူစးသၢသးဘၢဖုသံးလဖၣ် ဖံးလၢထူစးသးဂီၤ လၢစပိထၢၣ်ထၢၣ်စၢအဖီ အီၣ်ဆီထၢၣ်လၢသွံၣ်ဃၢလၢယၤဃၢနီၣ် Federal Democracy ခၢၣ်အသၢအဖီ ကကဲထၢၣ်ဖၣ်ဖးဒိၣ်နီၣ် NUG လၢဆိလၢလၢခၢၣ်ခုဒိၣ် ချါလၢချါဖၢဝ့အဂၤနီၣ်လီၤ. စံးအီလၢသၢစပိထၢၣ်ထၢၣ်စၢအဖီ စူစးသးဘၢဖုသံးလဖၣ် ဖံးလၢထူစးအသး တၢ်လၢမၤစၢအသၢ စနါအဂၢၢ်အခၢၣ် ဒဲးအီၣ်ဆီထၢၣ်လၢစပိထၢၣ်ထၢၣ်စၢ လၢသွံၣ်ဃၢလၢယၤဃၢနီၣ် လၢထီၣ်လၢယၤ Federal Democracy ခၢၣ်အသၢအဖီ ကအဝ့ၢ်ဘိဖၣ်ဖးဒိၣ်အသိးနီၣ် စူထါလီၤစူၢ်စကၢပဒိၣ်အဖု လၢဆိလၢလၢခၢၣ်ခုဒိၣ်တုၤဂၤလၢရှံလ လါဝ့ၢ်လၢ လါအီကူး 12 သၢ ဂၢၢ်ခိၣ်ကျိၤထၢဖျိယၤသးဘၢအမုၢ်နံၤအဖီ ချါလၢချါဖၢဝ့ၢ်နီၣ်လီၤ. စံးအီလၢသၢစပိထၢၣ်ထၢၣ်စၢယီၤ ပဒၣ်ဘၣ်လၢထီဖျီလၢလမၢ်ဃီဘၣ်ဝ့ၢ်လၢစပိထၢၣ်ထၢၣ် အဂုၤအဂၤသံးလဖၣ်နီၣ်လီၤ. အယီၤမွဲဝ့ဒၣ် Generation Z သံးလဖၣ်အလၢနီၣ် အရ့ဒိၣ်ဝ့ၢ်နီၣ် ပဒၣ်ဘၣ်ဝ့ၢ်နီၣ်လီၤ. စူစးသၢသးဘၢဖုသံးလဖၣ် ထူစးအသး ဘၣ်ဒၣ်ဝ့ၢ်အလၢနီၣ် လၢစပိထၢၣ်ထၢၣ်စၢအဂၤ မၤန့ၢ်တၢ်လၢအကၠီ စံးအီလၢသၢစပိထၢၣ်ထၢၣ်စၢနီၣ် မၤဂၢ်ဂီၤခွဲးဒုၣ်ဒါ ဖဲစံးသိးဒီးကနီၤနီၣ် ပနၢ်တစှၤလီၤနီၣ် လၢဆိလၢလၢခၢၣ်ခုဒိၣ်လါဝ့ၢ်နီၣ်လီၤ. စံးအီလၢသၢစပိထၢၣ်ထၢၣ်စၢအဖီ စူစးသၢသးဘၢဖုသံးလဖၣ်အလၢနီၣ် အဝ့ၢ်လၢအရ့ဒိၣ်ဝ့ၢ်ဂီၤ Generation Z သံးလဖၣ် ဖံးလၢထူစးအသး တၢ်လၢမၤစၢအသၢ စနါလၢအဂၢၢ်အခၢၣ် အီၣ်ဆီထၢၣ်လၢစပိထၢၣ်ထၢၣ်စၢ လၢသွံၣ်လၢယၤဃၢနီၣ် ထီၣ်လၢယၤ Federal Democracy ခၢၣ်အသၢအဖီ ကအဝ့ၢ်ဘိဖၣ်ဖးဒိၣ်အလၢနီၣ် လၢဆိလၢလၢခၢၣ်ခုဒိၣ်လါဝ့ၢ်နီၣ်လီၤ. လၢခၢၣ်ပယၢအဖီ အလၢထီအလိၣ်အဖီ စူစးသးဘၢဖုသံးလဖၣ်ထီအလိၣ် ဖံးလၢထူစးအသး တၢ်လၢမၤစၢအသၢ စနါအဂၢၢ်အခၢၣ် အီၣ်ဆီထၢၣ်လၢစပိထၢၣ်ထၢၣ်စၢအဖီ လၢသွံၣ်ဃၢလၢယၤဃၢ မၤန့ၢ်တၢ်လၢသံးလဖၣ်နီၣ် ယိယဲၢ်မၤလါမၤဖၢဝ့ၢ်လၢထံးလၢဆ့နီၣ် လၢဆိလၢလၢခၢၣ်ခုဒိၣ်လါဝ့ၢ်နီၣ်လီၤ. စပရိာ်လၢခဲအံၤကမ့ၢ်နီၣ် မွဲဝ့ဒၣ် စစ်သအိုသင်္ကြန်သိုးကောင်စီနီၣ် NUG ဒဲး ခမျၢၣ်သံးလဖၣ်အကျါ ကကဲထၢၣ်စဘၣ်မၤလိသးအဂၤ မၤဝ့ၢ်နီၣ် လၢဆိလၢလၢခၢၣ်ခုဒိၣ်လါဝ့ၢ်အဂၤနီၣ်လီၤ. စစ်သအိုသင်္ကြန်သိုးတောင်နီၣ် NUG ဒဲး ခမျၢၣ်သံးလဖၣ်အကျါ ကကဲထၢၣ်စစီၣ်ဘၣ်မၤလိသးအဂၤ မၤဝ့ၢ်သံးလဖၣ်အဝ့ၢ်နီၣ် စူထါလီၤစူၢ်စကၢပဒိၣ်အဖု လၢဆိလၢလၢခၢၣ်ခုဒိၣ်တုၤဂၤလၢရှံလ လါဝ့ၢ်လၢ လါအီကူး 15 သၢ စူထါလီၤစူၢ်စကၢပဒိၣ်အဖု 27 ဘျၢပဒိၣ်စးအကီၢ်အဖီလါဝ့ၢ်နီၣ်လီၤ. NUG ပဒိၣ်ဒဲး ခမျၢၣ်သံးလဖၣ်အကျါ စစီၣ်ဘၣ်မၤလိသးကအီၣ်ထၢၣ်ဝ့ၢ်အဂၤ မၤဝ့ၢ်သံးလဖၣ်အဝ့ၢ်နီၣ်လီၤ. လၢကဒံးဘၣ် NUG ပဒိၣ်အဖီ ခၢၣ်ဒိၣ်သံးလဖၣ်အကျါ စနၢ်သံးလိသးလၢအီၣ်ဘၣ်ဝ့ၢ်အဂၤ မၤဝ့ၢ်သံးလဖၣ်စ့ၢ်ပဒၣ်ဘၣ်ဝ့ၢ်နီၣ်လီၤ. လၢစနိအကၠီ ပစထူၣ်စုဖီၣ်ထၢၣ်လၢအမွဲ သိအစီမၢ ဒဲးပအစီမၢထီအလိၣ်ကဂၢ်ဂီၤခွဲးဝ့ၢ် ကကၢထၢၣ် Federal Democracy ခၢၣ်အဂၤ ကမၤဝ့ၢ်တီတီအဂၤလိၣ်ဝ့ၢ်နီၣ် လၢဆိလၢလၢခၢၣ်ခုဒိၣ်ပဂၢၢ်ထၢၣ်ဝ့ၢ်နီၣ်လီၤ. ပဝ့ၢ်ဒၣ်သံးလဖၣ်ထီအလိၣ် ပကြ့စိာ်လိာ်ဂဲၤလိာ်ဘၣ်အကၠီ စစ်သအိုသင်္ကြန်သိုးတောင်ဂၢ်ဂီၤခွဲးဝ့ၢ်ဖိဘိၣ်ထီအလိၣ်ဂီၤ ထီဝ့ၢ်လၢမၤဂံၢ်ထၢၣ်ဝ့ၢ်လၢန့ၢ်လီၤဘၣ်အထီအလိၣ်အယိာ်နီၣ်လီၤ. လၢဆၢအထီအလိၣ်ဘိယီၤအဖီ စစ်သအိုသင်္ကြန်သိုးတောင်နီၣ် စပိထၢၣ်ထၢၣ်စၢအဒၣ်သံးလဖၣ် အဂဲၢ်ကလၢဆါဝ့ၢ်အဂၤ ဒိးစၢလၢသးအဂဲၢ်သံးလဖၣ် ဆီၣ်ထၢၣ်ဝ့ၢ်ဂီၤ စယံစရှီကဂၢ်ဂီၤခွဲးဝ့ၢ်အဂၤ Local PDF ဒဲး PDF သံးလဖၣ်အကျါ မၤသွံၣ်စလၢဖးစၢသံးလဖၣ်နီၣ် လၢဆိလၢလၢခၢၣ်ခုဒိၣ်လါဝ့ၢ်လီၤ. စပိထၢၣ်ထၢၣ်စၢ အစမၤန့ၢ်ဝ့ၢ်လၢ ခမျၢၣ်သံးလဖၣ် ဖံးလၢထၢၣ်အသးမၢၣ်တၢ်လၢသံးလဖၣ်နီၣ် ကမၤဝ့ၢ်ထံးလၢထီလၢအဂၤ ယမိၢ်ပဂၢၢ်ထၢၣ်ဝ့ၢ်နီၣ်လီၤ. အ့မွဲ ပထၢၣ်ပသးလၢဂီၤဝ့ၢ်နၢစိတ်ဖိနီၣ် ခမျၢၣ်လၢအယၤအထီၣ်သံးလဖၣ် ကဘၣ်ယိၣ်စၢယၤစကစဂဲၤ ကအါထၢၣ်ဝ့ၢ်ဒၣ်နီၣ်လီၤ. လၢစနိအကၠီ ပကထၢၣ်ပသး ဒဲးပကဂၤဃ့ၢ်ခွဲးဝ့ၢ်အဂၤ ယမိၢ်လီၤဘၣ်ဝ့ၢ်လီၤနီၣ် လၢဆိလၢလၢခၢၣ်ခုဒိၣ်ပဂၢၢ်ထၢၣ်ဝ့ၢ်နီၣ်လီၤ. စပရိာ်လၢခဲအံၤကမ့ၢ်နီၣ် မွဲဝ့ဒၣ် စစ်သအိုသင်္ကြန်သိုးတောင်လၢအမၤနီၣ်မၤစၢ်မၤသံခမျၢၣ်သံးလဖၣ်အသိးပူၤ 54 ဂၤနီၣ် စပိထၢၣ်ထၢၣ်သိုးတောင် မၤပျၢထၢၣ်ဝ့ၢ်လၢကနံၤမုၢ်ထၢၣ်ဖီနီၣ်ဝ့ၢ်အဂၤနီၣ်လီၤ. စစ်သအိုသင်္ကြန်သိုးတောင်လၢအမၤနီၣ်မၤစၢ်မၤသံခမျၢၣ်ဖိသံးလဖၣ်အသိးပူၤ 54 ဂၤနီၣ် ကနံၤထၢၣ်ဖီစပိထၢၣ်ထၢၣ်စၢသိုးတောင် ခမျၢၣ်အစပိထၢၣ်ထၢၣ်စၢအစဒိၣ်သိးအဖီ မၤပျၢထၢၣ်ခွဲးဝ့ၢ်နီၣ်နီၣ် စူထါလီၤစူၢ်စကၢပဒိၣ်အဖု ခၢၣ်ဖီဂဲၤဒဲး စပိပနိထံလၢခၢၣ်ဖီခၢၣ်ဒိၣ်စမၤလၢထုးထၢၣ်ဝ့ၢ်နီၣ်လီၤ. လၢလါ August 10 သၢ စဒုးသုးအဖီ စုသအိၣ်သစၢသုးဒၣ်အသုးဖိသံဝဲအဂၤ 54 ဂၤ ဒဲဘၣ်ထံးဘၣ်နၢ်ဝဲ 23 ဂၤနီၣ် ဒိးဖျီၣ်ထၢၣ်ထါဝဲနီၣ်လီၤ. လၢသဘံၣ်ကၠံဝဲဒၣ်အဖီ စုသအိၣ်သစၢအလၢ်သိၣ်နံၣ်ခိၣ်နီၣ် PDF သံၣ်လၢဖၣ် ကၠိမံၤဖီဖးဂီၤဒိၣ်ဝဲအသိး ငၢၣ်စူၤ ကၠဲးထိၣ် ကၠဲးမယီၤ ကီၢ်ကရ့ၣ်ဝဲဒၣ်သံၣ်လၢဖၣ်အဖီစ့ၢ် PDF သံၣ်လၢဖၣ် ခွဲးလၢမံၤဖီဖးလၢ drone သံၣ်လၢဖၣ်ဂီၤဒိၣ်ဝဲ ဒဲစုသအိၣ်သစၢသုးဒၣ်သံၣ်လၢဖၣ်စ့ၢ် ဂဲၤခွဲးလၢမံၤဖီဖးလၢ ဝဲလဲၣ်ဝဲဒၣ်ဂီၤ လၢကၢၢ်ကီဝဲဒၣ်နီၣ် ဂဲၤခးၡိၣ်ခးၡၢဝဲလၢစူၤဖီဖးဒိၣ်နီၣ် ဒိးဖျီၣ်ထၢၣ်ထါဝဲနီၣ်လီၤ. စပျီၣ်လၢခဲကမ့ၢ်နီၣ် မွဲဝဲဒၣ် ခမျၢၣ်လၢဘၣ်ထီၣ်ဃုထၢၣ်ခွဲးအယဲၢ် လၢမ့ၢ်သံၣ်လၢဖၣ်အဂၤ စပိထၢၣ်ထါအသိးအဂီၢ်န့ၣ် ခၢၣ်စးအီၤမၢ ခမံထံခိရံယါ မၤဘီၣ်ဝဲအဂၤနီၣ်လီၤ. ပၢ်လၢဘၣ်ထီၣ်ဃုထၢၣ်ခွဲးအယဲၢ်လၢမ့ၢ်သံၣ်လၢဖၣ်အဂၤ စပိထၢၣ်ထါအသိးအဂီၢ်န့ၣ် ခၢၣ်စးအီၤမၢခမံထံခိရံယါ မၤဆၢဝဲ 12 ကိးဘၣ်နီၣ် ဒိးဖျီၣ်ထၢၣ်ထါဝဲနီၣ်လီၤ. ကယဲၢ်နီၣ် 2 ကိးဘၣ် ဒဲကန့ၢ်ဘၣ်ဝဲ ယဲၢ်အဖျိၣ် 107 ဖျိၣ်နီၣ် စပိထၢၣ်ထါအသိးအဂီၢ်န့ၣ် ခၢၣ်စးအီၤမၢခမံထံခိရံယါ ပၢ်လၢအတၢ်လၢအီၤလီၤဝဲနီၣ်လီၤ. စပိထၢၣ်ထါအသိးအဂီၢ်န့ၣ် ခၢၣ်စးအီၤမၢခမံထံခိရံယါ ခိၣ်ထံးခိၣ်ဒီးမါ ဘူၣ်စၢၣ်ဟဲအူဒဲ စလ့စၢၣ် စပိထၢၣ်ထါစၢၣ်အဖီ စ့စိကီၢ်လၢအန့ၢ်ဝဲ ဝၣ်အကိး 80 ဘျဲၣ် ခၢၣ်ပယၢကျိၣ်စ့လၢခးအကိး 210 အဖီ ကသီၣ်ထၢၣ်လၢစူၢ်လၢ်လၢ်စၢအဂၤ မၤဝဲနီၣ် ဒိးဖျီၣ်ထၢၣ်ထါဝဲနီၣ်လီၤ. မၤဘီၣ်ဝဲဘိယီၤနီၣ် အီၤမၤဘီၣ်ဝဲလၢ စူထီလီၤစူၢ်စဂၢပဒိၣ်အဖုၣ် ရှါအကျါစဒီဘၣ်ဃီသး ဒဲစဃိၣ်ထံးဃိၣ်ဒီးစဃီၣ်ခၢၣ်ဒိၣ်စမါလၢ အအီၣ်ကစၢၢ်နီၣ် မၤဘီၣ်ဝဲနီၣ်လီၤ. စယီလၢသၢ စပိထၢၣ်ထါစၢၣ် စ့စိကီၢ်အစလ့စၢၣ်အဖီ ခိရံယါသုးဖိသုးမုၢ်လၢအပာ်ဝဲထါအီၤလိာ် ဒဲစလ့စၢၣ်ကကဲထၢၣ်အဂၤ ပၢ်လၢဃိၣ်ဒီးမၤဝဲထါအီၤလိာ်နီၣ် ယိယဲၢ်မၤလါမၤဖၢဝဲလၢ စ့ခိၣ်စ့တၢ်ဝဲနီၣ် ဒိးဖျီၣ်ထၢၣ်ထါဝဲစ့ၢ်နီၣ်လီၤ. စပျီၣ်လၢခဲကမ့ၢ်နီၣ် မွဲဝဲဒၣ် စုသအိၣ်သစၢသုးဒၣ်နီၣ် လၢသဲးခၢၣ်ဒၣ်အဖီ နၢ CDM သံၣ်လၢဖၣ်နီၣ် ကၢထၢၣ်ဝဲဘိ စုသအိၣ်သစၢသုးဒၣ် အစးအီၣ်တဲဝဲဂဲၤဘၣ်အဂၤ မၤဝဲအဂၤနီၣ်လီၤ. သဲးခၢၣ်ဒၣ်အဖီ နၢ CDM အပမၤစၢဖုသံၣ်လၢဖၣ်နီၣ် ကကၢထၢၣ်ဝဲဘိ စုသအိၣ်သစၢသုးဒၣ် အစးအီၣ်တဲဝဲဂဲၤဘၣ်အဂၤ မၤဝဲနီၣ် တဲတီသးဖဲစပျီၣ်အဖီ ပသ့ၣ်ညါဘၣ်ဝဲနီၣ်လီၤ. စုသအိၣ်သစၢသုးဒၣ်နီၣ် ကမၤကဲထၢၣ် ခမျၢၣ်သုးအစဆိၣ်လါဖးဒိၣ်အဂၤ စုသအိၣ်သစၢသုးဒၣ်အစးအီၣ်တဲဝဲဂဲၤဘၣ်နီၣ် အၢၣ်လၢထၢၣ်ဝဲဘိ ခမျၢၣ်သုးဒၣ်အသိး ဃိၣ်ဒီးမၤဝဲနီၣ် ဒိးဖျီၣ်ထၢၣ်ထါဝဲနီၣ်လီၤ. PVTV န့ၢ်ဘၣ်ထါလ့ဘျ့အဖီ စုသအိၣ်သစၢသုးဒၣ် အမူထၢၣ်ခၢၣ်ဒၣ်သုးလၢမူထၢၣ်အလၢအဖီ ဆူခၢၣ်ဒၣ်ရိ တောင်ကြီးခရိုင် ကလီခရိုင် ပအိၣ်နၢဆၣ်ဒၣ်စပိစၢပြစၢအလၢ ဒဲဒနုၣ်နၢဆၣ်ဒၣ် စပိစၢပြစၢအလၢခရိုင်ရိ ဒဲဝဲဒၣ်အဖီ ပမၤစၢဖုမုၢ်ခွါထါအီၤလိာ်နီၣ် ကမၤန့ၢ်ထၢၣ်ဝဲစရၢအဂၤ ဒိးဖျီၣ်ထၢၣ်ထါဝဲနီၣ်လီၤ. လၢလၢအဖီနီၣ် စုသအိၣ်သစၢသုးဒၣ်အစူၣ်ဖၢလၢ ပဒူပယၢအစရၢနီၣ် လၢမၤန့ၢ်ဘၣ်ဝဲနီၣ် ဒိးဖျီၣ်ထၢၣ်ထါဝဲစ့ၢ်နီၣ်လီၤ. တဲတီသးသံၣ်လၢဖၣ်သိးစပျီၣ်အဖီနီၣ် အဝဲသ့ၣ်ထုးထၢၣ်ထါလၢအကၠီ နၢ CDM သံၣ်လၢဖၣ်နီၣ် သးမၤလၢကဘၣ်ဒိးစၢအကၠီ စဲးဖျိထၢၣ်ဝဲနီၣ်နီၣ်လီၤ. စုသအိၣ်သစၢသုးဒၣ်သံၣ်လၢဖၣ်နီၣ် ဆူထီလီၤစူၢ်စဂၢပဒိၣ်အဖုၣ် ခမျၢၣ်ဂဲၤပဒၢသုးမုၢ် PDF အပၢ် စဖံးသိးမၤဃိလၢစၢသုးဒၣ် ဆူဆၣ်ဖီၣ်ထၢၣ်ဆူဝဲ စပိထၢၣ်ထါစၢသုးဒၣ်သံၣ်လၢဖၣ်အကျါ စဒိးသုးသံၣ်လၢဖၣ်အဖီ စုသအိၣ်သစၢသုးဒၣ်စးဝဲအကၠီ အဝဲသ့ၣ်သိးအဖျီအါမ့ၢ်ဂီၤ မၤဃ့ထၢၣ်ဂဲၤဘၣ်နီၣ် ဒိးဖျီၣ်ထၢၣ်ထါဝဲနီၣ်လီၤ. စပျီၣ်လၢခဲကမ့ၢ်နီၣ် မွဲဝဲဒၣ် လၢလါယူၤထၢဘၣ်ယၤအဖီ စဝံၣ်လၢၢ်သုးလၢၢ်အဖီ စဒိးသုးကဲထၢၣ်ဝဲအဘျၢ 439 ဘျၢဂီၤ စုသအိၣ်သစၢသုးကီၢ်စံၣ်အသုးဖိသံဝဲအဂၤ 400 အဂၤနီၣ်လီၤ. စဝံၣ်လၢၢ်သုးလၢၢ်လၢအမွဲ စကဲခၢၣ်ဒၣ် မကွ့ခၢၣ်ဒၣ် မၢတလ့ခၢၣ်ဒၣ် သဲခၢၣ်ဒၣ်လံခံအလၢၢ်သံၣ်လၢဖၣ်အဖီ လၢလါယူၤအဖီ စဒိးသုးကဲထၢၣ်ဝဲအဘျၢ 439 ဘျၢဂီၤ စုသအိၣ်သစၢသုးဖိအသုးဖိသံဝဲအဂၤ 400 ဂီၤ ဘၣ်ထံးဘၣ်နၢ်ဝဲ 574 ဂၤနီၣ် ဂဲၤပဒၢခၢၣ်ဒိၣ်စမါလၢ ဒိးဖျီၣ်ထၢၣ်ထါဝဲနီၣ်လီၤ. လၢစဒိးသုးနီၣ် စဝံၣ်လၢၢ်သုးလၢၢ် စဃိၣ်ထံးဃိၣ်ဒီးစၢအဖၢလၢ PDF ပကဖ ဒဲ EAO သံၣ်လၢဖၣ် ဒိးဃိၣ်လၢဝဲဂီၤ စပိထၢၣ်ထါစၢအသုးဖိဘၣ်ဖံးလၢလၢအသး 26 ဂၤ ဒဲ 59 ဂၤ ဘၣ်ထံးဘၣ်နၢ်ဝဲနီၣ် ဒိးဖျီၣ်ထၢၣ်ထါဝဲနီၣ်လီၤ. မၤန့ၢ်ဘၣ်ဒုၣ်ဒါသံၣ်လၢဖၣ်အစုဝဲ 26 ခိၣ် ဒဲယၢဖီၣ်သးအါမးနီၣ် လၢစထုးထၢၣ်စၢအဖီ ဒိးဖျီၣ်ထၢၣ်ထါဝဲစ့ၢ်နီၣ်လီၤ. စပြၢၣ်လၢခဲအံၤကမ့ၢ်နီၣ် မွဲဝဲဒၣ် ဘင်္ဂလားဒေ့ရှ် ပဒိၣ်စံးတၢၣ် ကျးဘ့ၣ်ခွဲး ဆၢသအိၣ်သစၢ်သုးဒၣ် အဆူၣ်ဖၢလါစံးတၢၣ် နံၣ်တၢၣ်အဂၤနီၣ်လီၤ. ဘင်္ဂလားဒေ့ရှ် ခၢၣ်ပဒိၣ်အစံးတၢၣ်လၢအမွဲ ဆိုနာလီစံးတၢၣ်နီၣ် ဆၢသအိၣ်သစၢ်သုးဒၣ် အဆူၣ်ဖၢလါစံးတၢၣ် နံၣ်တၢၣ်လၢအဝဲထၢၣ်ထါဝဲနီၣ် ကျးဘ့ၣ်ခွဲးဝဲနီၣ် ဘ့နါစနံၤ ဒိၣ်ဖျိးထၢၣ်ထါဝဲအဖီ ပသံၣ်ယါဘၣ်ဝဲနီၣ်လီၤ. ဆၢသအိၣ်သစၢ်သုးဒၣ် အဆူၣ်ဖၢလါစံးတၢၣ်လၢအဘၣ်ထိၣ်ကျးဘ့ၣ်ဝဲ နီၣ်လၢအမွဲဝဲဒၣ် ခၢၣ်ပယၢၣ်ထံယဲခၢၣ်ယဲ ဖနဲၣ်ထၢၣ်ကါစၢၣ်စံးတၢၣ် MFTB ဒဲးခၢၣ်ပယၢၣ်စူလၢစံ ဒဲးဖနဲၣ်ထၢၣ်ကါစၢၣ်စံးတၢၣ် MICB သံလၢဖး ထဲလၢထါဝဲ ဒေါ်လာလီၢ်ဖီၣ်လီၢ်ခွၢနီၣ် ဘၣ်ထိၣ်ကျးဘ့ၣ်ဝဲနီၣ် ဒိၣ်ဖျိးထၢၣ်ထါဝဲနီၣ်လီၤ. ခၢၣ်အမဲရကၤကျိၣ်စ့ခၢၣ်ဒိၣ်စမါလၢ ထံယဲခၢၣ်ယဲစဃိထံဃိဒီးစီၤရိၤ OFAC နီၣ် စးထၢၣ်လၢအနံၤအဖီ ဆၢသအိၣ်သစၢ်သုးဒၣ် အဆူၣ်ဖၢလါစံးတၢၣ် နံၣ်တၢၣ်နီၣ် ကျးဘ့ၣ်ခွဲးဝဲဂီၤ စံးတၢၣ် နံၣ်တၢၣ်လၢအဘၣ်ဘိးထွဲထါဝဲ ဂၢၢ်ခိၣ်ကျိၤထံခၢၣ်ခီၣ်ဆါစမါ ဒဲးစံးတၢၣ်သံလၢဖးစ့ ကစ့ရၢၣ်ဝဲနီၣ် ဒိၣ်ဖျိးထၢၣ်ထါဝဲနီၣ်လီၤ. ဆၢရၢၣ်လၢဘၣ်ထိၣ်ကျးဘ့ၣ်ဝဲနီၣ် ကဝဲထၢၣ်ထါဝဲအဂၤ ဆၢသအိၣ်သစၢ်သုးဒၣ် အကဲအယၤ ဘင်္ဂလားဒေ့ရှ် ဆိုနာလီ စံးတၢၣ်လၢနၢ ထီၣ်ဘၣ်ထိၣ်အီၣ်ပှဲၤခွဲးဝဲဂီၤ ဆၢရၢၣ်အဖီ ကျိၣ်စ့သံလၢဖးနီၣ် သိးဝဲလၢစံးတၢၣ်အဂုၤအဂၤနီၣ်စ့ ဘၣ်ထိၣ်အီၣ်ပှဲၤခွဲးဝဲနီၣ် ဒိၣ်ဖျိးထၢၣ်ထါဝဲနီၣ်လီၤ. စပြၢၣ်လၢခဲအံၤထၢၣ်ကမ့ၢ်နီၣ် မွဲဝဲဒၣ် ဆၢသအိၣ်သစၢ်သုးဒၣ် လၢအစးဝဲလၢအနိၣ်ထါအလိၤနီၣ် ကဝၢမၤဂၢ်ဂီၤခွဲးဝဲနီၣ် NUG ဂဲၤပဒၢခၢၣ်ဒိၣ်စမါလၢအထိၣ်ထၢၣ်ဝဲအဂၤနီၣ်လီၤ. ဆၢသအိၣ်သစၢ်သုးဒၣ်နီၣ် ထံခၢၣ်ဂဲၤ စဒိၣ်သုးဂဲၤ ခီၣ်ဆါဂဲၤ အသီၣ်ဂဲၤ လၢအနိၣ်ထါအလိၤအဖီ စးခွဲးဝဲဂီၤ ကဘၣ်ဒိၣ်လၢမၤခွဲးဝဲအဂၤ စပိထၢၣ်ထါစီၤအစအိလၢအဆီၣ်အထီၣ်လၢယဲၢ်ဘၣ်အထီၣ်အဖီ ကထီၣ်လီၤနီၣ် ဆူထီၣ်လီၤစကူးစကၢပဒိၣ်အဖုၣ် ဂဲၤပဒၢခၢၣ်ဒိၣ်စမါလၢ သိးလ့ၣ်ဆိၣ်ဝံဆိၣ်ဘှါလၢ လါအီကူး 17 သၢ 75 ဘျၢ ဖျိဂီၤသုးဒၣ်မုၢ်နံၤအဖီ ဒိၣ်ဖျိးထၢၣ်ထါဝဲနီၣ်လီၤ. ဆၢသအိၣ်သစၢ်သုးဒၣ်နီၣ် စးထၢၣ်လၢ 2022 နံၣ် လါဒံၣ်စ့ဘၢၣ်နီၣ် သိးလံဖျိးသၢကၠါကၣ် စူဝဲဖးဒိၣ်မျိာ် drone သံလၢဖးဂီၤ ဂဲၤထၢၣ်ဒိၣ်ဖျိဂီၤလၢ ဂဲၤဘၣ်ဒိၣ်အဖီနီၣ်လီၤ. ထီၣ်ဒၣ်ကမှဲ နၢ်ခီၣ်ဂဲၤဘၣ်ဒိၣ်ဝဲလၢနၢ ဆၢသအိၣ်သစၢ်သုးဒၣ်နီၣ် လၢဖျိဂီၤခၢၣ်အဖီ စးဝဲနးမးနီၣ် ဒိၣ်ဖျိးထၢၣ်ထါဝဲနီၣ်လီၤ. ဖျိဂီၤခၢၣ်ဒၣ် ဖျိဂီၤသုးဒၣ် ဖျိဂီၤဂဲၤပဒၢသုးဒၣ် ဒဲးအဂုၤအဂၤစပိထၢၣ်ထါစီၤသုးဒၣ်သံလၢဖး အသးလၢစပိထၢၣ်ထါစီၤ စဒိၣ်သုးစသံးစဘၣ် မၤဃိၣ်လၢစီၤသံလၢဖးနီၣ် ဂဲၤပဒၢခၢၣ်ဒိၣ်စမါလၢ အီကံယိယၢဝဲနီၣ် လၢလ့ၣ်ဆိၣ်ဝံဆိၣ်ဘှါအဖီ ဒိၣ်ဖျိးထၢၣ်ထါဝဲနီၣ်လီၤ. ဘိနၢ်ယီၤ ယတရၢလၢ PVTV မုၢ်လနွံအထၢၣ်ဖီ စပြၢၣ်သံလၢဖးဂီၤခွဲးဝဲယိာ်နီၣ်လီၤ. နၢ်နွံဒီး ပကဒၣ်ထဲလိာ်သးလၢ စသီၣ်ဃံသးယီၤ စးအီၣ်ဆီအီၣ်ချၢအဖီ ကိးဂၤဒဲးလၢစ့ စခိၣ်စတၢ်ဒိၣ်မးနီၣ်လီၤ.